ເຈົ້າຂອງຮ້ານເຂົ້າມັນໄກ່ປະຕິເສດບໍ່ໄດ້ລຸມທຳຮ້າຍລູກຈ້າງຊາວລາວ, ພ້ອມຢືນຢັນບໍ່ໄດ້ຮູ້ຈັກກັບຜູ້ກໍ່ເຫດ. ສະບາຍດີທ່ານຜູ້ຊົມ, ຍິນດີຕ້ອນຮັບເຂົ້າສູ່ລາຍການ Talk the News ແລະ ຂ່າວທີ່ທາງລາຍການຢາກຈະນຳສະເໜີໃນມື້ນີ້ກໍຄື ຕໍ່ກັບຂ່າວທີ່ເປັນກະແສເນາະ ທີ່ວ່າໜຸ່ມລາວຖືກນາຍຈ້າງຊາວໄທລຸມທຳຮ້າຍຮ່າງກາຍຈົນໄດ້ຮັບບາດເຈັບ. ຫຼັງຈາກນັ້ນໜຸ່ມລາວກໍໄດ້ໂພສຄລິບຂໍຄວາມເປັນທຳ ພ້ອມກັບໄປແຈ້ງຄວາມຕໍ່ກັບເຈົ້າໜ້າທີ່ຕຳຫຼວດຝັ່ງໄທ. ແຕ່ສຸດທ້າຍກໍຢູ່ບໍ່ເປັນສຸກທ່ານຜູ້ຊົມ, ເພາະວ່າຖືກຂົ່ມຂູ່ທີ່ຈະເອົາຊີວິດ. ອັນນີ້ເປັນຂໍ້ມູນຈາກໜຸ່ມລາວ ຫຼືວ່າລູກຈ້າງຊາວລາວ. ແຕ່ຂະນະດຽວກັນທ່ານຜູ້ຊົມເນາະ, ສຳນັກຂ່າວຂອງໄທກໍໄດ້ໄປສຳພາດກັບເຈົ້າຂອງຮ້ານເຂົ້າມັນໄກ່, ເຊິ່ງເຈົ້າຂອງຮ້ານເຂົ້າມັນໄກ່ກໍໄດ້ປະຕິເສດວ່າບໍ່ໄດ້ລຸມທຳຮ້າຍລູກຈ້າງຊາວລາວ ແລະ ບໍ່ໄດ້ຮູ້ຈັກກັບຜູ້ກໍ່ເຫດ. ອັນນີ້ຈະເປັນມຸມຂອງນາຍຈ້າງທີ່ເປັນຄົນໄທທ່ານຜູ້ຊົມ. ສະຫຼຸບແລ້ວຂ່າວນີ້ມັນເປັນແນວໃດກັນແທ້? ເຊິ່ງກ່ອນອື່ນເຮົາໄປເບິ່ງໃນຂ່າວທີ່ທາງລາຍການໄດ້ມາຈາກແຟນເພຈໜັງສືພິມລາວພັດທະນາ. ໃນວັນທີ 27 ສິງຫາ 2026 ນີ້, ສຳນັກຂ່າວສົດຂອງໄທລາຍງານວ່າ ພາຍຫຼັງມີຂ່າວວ່າເຈົ້າຂອງຮ້ານເຂົ້າມັນໄກ່ລຸມທຳຮ້າຍຮ່າງກາຍລູກຈ້າງຊາວລາວ, ທີມຂ່າວໄດ້ລົງພື້ນທີ່ຈຸດເກີດເຫດຢູ່ຮ້ານເຂົ້າມັນໄກ່ ຕັ້ງຢູ່ໃນຕະຫຼາດບາງໃຫຍ່ຊິຕີ, ອຳເພີບາງໃຫຍ່, ຈັງຫວັດນົນທະບູລີ, ປະເທດໄທ. ແຕ່ຮ້ານເຂົ້າມັນໄກ່ໄດ້ປິດຮ້ານຊົ່ວຄາວ ເນື່ອງຈາກເຈົ້າຂອງຮ້ານໄປທ່ຽວຈັງຫວັດການຈະນະບູລີ. ແຕ່ວ່າຢ່າງໃດກໍຕາມ, ສື່ໄທໄດ້ໂທຫາເຈ້ປອຍ ເຊິ່ງເປັນເຈົ້າຂອງຮ້ານເຂົ້າມັນໄກ່ ແລະ ໄດ້ໃຫ້ສຳພາດວ່າ ໃນມື້ເກີດເຫດໄດ້ເອີ້ນລູກຈ້າງສອງຄົນ ເຊິ່ງເປັນຜົວເມຍກັນ ມາໂອ້ລົມກ່ຽວກັບເລື່ອງການລາອອກ ແລະ ການຊຳລະຄ່າໃຊ້ຈ່າຍໃນການເຮັດເອກະສານ MOU ທີ່ທາງເຈົ້າຂອງຮ້ານໄດ້ຈ່າຍໃຫ້ກ່ອນ, ໂດຍລູກຈ້າງເຄີຍຮັບປາກວ່າຈະຜ່ອນຊຳລະໃຫ້. ນອກຈາກນີ້ຍັງໄດ້ຂໍໃຫ້ລູກຈ້າງຊ່ວຍຖ່າຍທອດສູດເຮັດນ້ຳແຈ່ວໃຫ້ແກ່ພະນັກງານຄົນໃໝ່, ເນື່ອງຈາກວ່າລູກຈ້າງຄົນດັ່ງກ່າວມັກລາພັກວຽກເລື້ອຍໆ. ທີ່ຜ່ານມາຕົນເອງໄວ້ໃຈໃຫ້ເບິ່ງແຍງຮ້ານ ແລະ ເງິນຄຳ, ຈົນກະທັ່ງຈັບໄດ້ວ່າຍັກຍອກເງິນ, ແຕ່ກໍບໍ່ໄດ້ຕໍ່ວ່າຫຍັງ ຍ້ອນຄວາມສົງສານ, ບາງເທື່ອເຂົາລາພັກວຽກ ຮ້ານກໍຕ້ອງປິດໄປນຳກໍມີ. ສຳລັບປະເດັນການທຳຮ້າຍຮ່າງກາຍນັ້ນ, ເຈົ້າຂອງຮ້ານຢືນຢັນວ່າຕົນບໍ່ໄດ້ຮູ້ຈັກກັບກຸ່ມຜູ້ກໍ່ເຫດ ແລະ ບໍ່ໄດ້ຂົ່ມຂູ່ເອົາຊີວິດລູກຈ້າງຕາມທີ່ຖືກກ່າວອ້າງໃນການໄລຟ໌ສົດເທິງເຟສບຸກ. ທາງເຈົ້າຂອງຮ້ານຄາດວ່າຜູ້ກໍ່ເຫດອາດເປັນກຸ່ມຄົນທີ່ເຄີຍມີບັນຫາຂັດແຍ່ງກັບລູກຈ້າງມາກ່ອນ. ລ່າສຸດມີລາຍງານວ່າສອງຜົວເມຍຊາວລາວນີ້ໄດ້ຕັດສິນໃຈເດີນທາງກັບຄືນປະເທດລາວແລ້ວ, ໂດຍໃຫ້ເຫດຜົນວ່າບໍ່ກ້າອາໄສຢູ່ໃນປະເທດໄທຕໍ່ໄປ ເພາະຖືກຂົ່ມຂູ່ເອົາຊີວິດ, ຈຶ່ງຕ້ອງໜີກັບມາບ້ານເພື່ອຄວາມປອດໄພຂອງຕົນ. ສ່ວນສາເຫດ ແລະ ກະຄວາມຈິງຂອງເຫດການນີ້ຈະເປັນແນວໃດນັ້ນ ຍັງຢູ່ໃນຂັ້ນຕອນຂອງການດຳເນີນງານຂອງເຈົ້າໜ້າທີ່, ບໍ່ສາມາດສະຫຼຸບໄດ້ເທື່ອທ່ານຜູ້ຊົມເນາະ, ເນື່ອງຈາກວ່າຂໍ້ມູນບາງສ່ວນທີ່ສອງຝ່າຍໃຫ້ນັ້ນບໍ່ຕົງກັນ. ນີ້ຄືການສຳພາດເຈົ້າຂອງຮ້ານເຂົ້າມັນໄກ່ເນາະ, ເຊິ່ງວ່າທັງສອງຝ່າຍໃຫ້ຂໍ້ມູນກໍບໍ່ຕົງກັນທ່ານຜູ້ຊົມ. ໂດຍລູກຈ້າງຊາວລາວບອກວ່າເປັນນາຍຈ້າງເນາະ, ເປັນເຈົ້າຂອງຮ້ານ ແລ້ວກະມີຍາດພີ່ນ້ອງທີ່ເປັນນ້ອງເຂີຍເບາະຫຍັງຕ່າງໆເນາະ ທີ່ວ່າໄດ້ຮ່ວມກັນລຸມທຳຮ້າຍຮ່າງກາຍຕົນເອງ. ສ່ວນໃນອີກມຸມໜຶ່ງ, ມຸມເຈົ້າຂອງຮ້ານກໍບອກວ່າບໍ່ໄດ້ຮູ້ຈັກກັບຜູ້ລົງມືກໍ່ເຫດໃນຄັ້ງນີ້ທ່ານຜູ້ຊົມ. ສະຫຼຸບແລ້ວຂໍ້ມູນມັນບໍ່ຕົງກັນເນາະ. ຈັ່ງໃດກໍຕາມເນາະ, ຕິດຕາມໄປນຳກັນວ່າອັນໃດແທ້ອັນໃດປອມ. ເຊື່ອວ່າທາງເຈົ້າໜ້າທີ່ຝັ່ງໄທກໍຈະດຳເນີນການໃຫ້ຄວາມເປັນທຳກັບທັງສອງຝ່າຍ, ໃຫ້ຄວາມຈິງມັນປາກົດທ່ານຜູ້ຊົມ. ແຕ່ວ່າໃດກໍຕາມ, ບໍ່ຢາກໃຫ້ທຸກຄົນ ຂ່າວສານຈາກເຈົ້າໜ້າທີ່, ຫວັງວ່າຄວາມຈິງຈະປາກົດໃນໄວໆນີ້. ທຸກຄົນມີຄວາມຄິດເຫັນແນວໃດກັບຂ່າວນີ້ ກໍຢ່າລືມເນາະ ຄອມເມັນແລກປ່ຽນກັນໄດ້ ຫຼືວ່າຢາກຕຳໜິຕິຕຽນ, ຢາກປະກອບສ່ວນຂໍ້ມູນ ກໍຢ່າລືມຝາກໄວ້ ແລ້ວທາງລາຍການຈະເຂົ້າໄປອ່ານ ແລະ ກໍຕອບແລກປ່ຽນປະສົບການນຳກັນເນາະ. ຢ່າລືມສະໜັບສະໜູນກັນໂດຍການກົດຕິດຕາມຊ່ອງ. ຂໍຂອບໃຈ. ເອົ້າ ຢ່າທຳຄ່ະ ຢ່າທຳຄ່ະ ຢ່າ. ແຂນຄ່ະ. แล้วจะเคลียร์ไง หนูจะจ่ายค่ะ จะจ่ายหมดค่ะ เราไปคุยกับเขาดีๆ สิ ค่ะ ไม่มีอะไร เราไม่คุย ไปคุยกับเฮียเขาสิ จะได้ไม่มีปัญหา ไปคุย อันนี้ไม่มีอะไร คุยกับแกดีๆ นะ คุยกับแกดีๆ เจ๊คะ หนูจะจ่ายหมดค่ะ ດຽວຈົດສູດນ້ຳ ຂຽນເປັນພາສາລາວກໍໄດ້ໃຫ້ເຈ້ ດຽວເຈ້ແປເອງ ວ່າເວລາຕົ້ມໄກ່ ທີ່ຈະຕົ້ມໄກ່ ທຳນ້ຳຕົ້ມ ທຳຕົ້ມໄກ່ຂາຍ ໃສ່ອະໄລບ້າງ ຄ່ະ ໃສ່ນ້ຳເທົ່າໃດ ຈົດມາເລີຍ ແລ້ວກໍທຳອະໄລ ຈົດໃຫ້ມັນລະອຽດ ສົ່ງທາງໄລນ໌ ເຈ້ໄມ່ເຂົ້າໃຈ. ສະບາຍດີພີ່ນ້ອງຄົນລາວໝົດທຸກຜູ້ທຸກຄົນ ຫຼາຍໆຄົນເນາະ ທີ່ໄປທຳງານຢູ່ໄທເນາະ ແລ້ວກໍສະບາຍດີພີ່ນ້ອງຄົນໄທ ຄືທີ່ເຮົາໄປທຳງານຢູ່ໄທ ຄືຖືກນາຍຈ້າງໃຫ້ດີກໍດີໄປ ຜູ້ບໍ່ດີກໍທຳຮ້າຍຮ່າງກາຍ ເໝືອນທີ່ເຂົາທຳຮ້າຍຮ່າງກາຍນ້ອງແຫຼະ. ເຫດເກີດຂຶ້ນເມື່ອວັນທີ 26 ຕອນເຊົ້າ ເປັນວັນພຸດ ເກີດມາປະມານ 8 ໂມງ 30 ນາທີນີ້ແຫຼະ. ກໍເລື່ອງທີ່ເກີດເຫດຂຶ້ນນະ ເຂົາໂທໃຫ້ນ້ອງໄປຫາ ເພາະວ່ານ້ອງຂອບລາອອກ ແລະທີນີ້ແຟນນ້ອງກໍອອກນຳນະ ພໍໄປເຖິງແລ້ວ ເຂົາວ່າຊິລົມນຳ ໂທມາ ພໍໄປເຖິງແລ້ວ ເຂົາກໍລາກຄໍເສື້ອໄປ ແລ້ວກໍກະທືບເລີຍ. ນ້ອງກໍມີຄລິບຢູ່ ນ້ອງຖ່າຍຄລິບໄວ້ ແລ້ວນ້ອງຊິເປີດຄລິບໃຫ້ເບິ່ງ. ເພາະກໍເກືອບເອົາໂຕບໍ່ລອດອະ ເພາະເຂົາເຮັດແບບນັ້ນນະ ອີກຢ່າງເຮົາກໍຕັ້ງສະຕິບໍ່ທັນນະ ແບບນີ້ເຮັດ. ອັນນີ້ຄົນເສຍຫຼາຍໆ ແມ່ນເປັນນ້ອງເຂີຍຂອງຄົນທີ່ວ່າຈັບຜົມກະທືບນະ ແຕ່ວ່າເຂົາກໍລຸມຊ່ອຍກັນນັ້ນແຫຼະ ຍາດພີ່ນ້ອງເຂົາ ແລະຄົນເສື້ອດຳນະກໍເປັນພີ່ນ້ອງເຂົາ ອີກຄົນເສື້ອສີຊົມພູນະເປັນເພື່ອນຂອງຜົມ ທີ່ຕິດຕໍ່ຫາງານໃຫ້ຜົມໄປທຳງານນຳ. ອັນນີ້ແລ້ວ ເລື່ອງແບບນີ້ ທຸກຄົນຝາກໄວ້ນຳ ຜົມ ຄືຜົມຢາກດຳເນີນຄະດີເຂົາໃຫ້ມັນເຖິງທີ່ສຸດເລີຍ ຜົມຢາກດຳເນີນຄະດີເຂົາໃຫ້ມັນເຖິງທີ່ສຸດເລີຍ. ທີນີ້ຜົມໄປແຈ້ງຄວາມໄວ້ແລ້ວ ແຕ່ວ່າຕຳຫຼວດນະບອກວ່າຕ້ອງລໍເປັນອາທິດພຸ້ນ ແລ້ວທີນີ້ເຂົາຂູ່ຂ້າຜົມທຸກວັນ ທຸກວັນ ແລ້ວຮູ້ຮອດສະຖານທີ່ທີ່ຜົມຢູ່ ແລ້ວກໍເລກຫ້ອງທີ່ຜົມຢູ່. ທີນີ້ມັນມີຄົນທີ່ບອກວ່າ ມຶງລີບໜີເລີຍນະ ຖ້າມຶງໜີ ມຶງຕາຍແນ່ ເຂົາຂູ່ຜົມແບບນີ້. ທີນີ້ຜົມກໍຢູ່ໄປ ຢູ່ໄປ ດຽວກໍຈະມາຕາຍເປົ່າໆ ກັບບ້ານດີກວ່າ ຖ້າເປັນແບບນີ້ ມັນເຖື່ອນຂະໜາດນີ້. ເຂົາບອກວ່າເຂົາຮູ້ຈັກໝົດທຸກຄົນໃນຕະຫຼາດບາງໃຫຍ່ຊິຕີ ພິກັດນະ. ຝາກໜ່ວຍງານທີ່ກ່ຽວຂ້ອງໄປຕວດສອບເຂົາດ້ວຍ. ໂອ້ ຄົນໃນຄລິບຕາມພາບເລີຍຄັບ.